መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤሪትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከመ አዩዱ በርእስ አክባር እግል ነአስተብዴ። ዲብ ዐዲ ጓዕዳድ ለትበና መሽሩዕ ማይ ደሐራ። እት መንደፈራ እብ ክሱስ ስታት ወተጠውር መዳይን መሓደረት ተህየበት። እት አቅሊም ምግብ መድረሰት በርካ ደረሳሃ ጀዋይዝ ሀበት። ምን አክባር ካርጅ ህዬ፣ ቻይና ወሩስያ ናይ ሕበር መትላማድ ዐስከርየት ወደያ። እት ኢራን ዲብ መርከዝ ፈሐም እበ ትከለቀት ብቆት እንፍጃር 50 ነፈር ሞተው። ወኢራን ወኩባ እብ ሕበር ስያሰት አሜሪካ እግል ልጋብሃ እት ድማን አከደያ። ምን አርእስ አክባር፣ አክባር ዲብ ተፋሲል። እት ዐዱ ጋዕዳድ ምዴርየት ጋለ ነፍሒ ዝያድ 7 ሚልዮን ነቅፈ ሚዛንየት ለፈግረት እሉ 15 መርከዝ ተውዚዕ ማይ ለሸምል መሽሩዕ ዮም 23 ሰብተምበር ደሐራ። ለእብ መዓወነት መሽሩዕ ዐዲ ሀሎ ወእዳረት አቅሊም ምግብ ለትበነ መሽሩዕ፣ ምስለ ቀደም እላ ለትበና ሰለስ ከዛናት ዐባይ እንዴ ተሓበራ፣ ስካን ምን ቦጣት እንዴ ትባልሐው፣ ዲብ ክል እዳረት ደዋይሕ ነዳፈቱ ለትአከደ ማይ እግል ልስተው ለለቀድር ቱ። ሙዲር ሙዴርየት ጋለ ነፍሒ አሰይድ መሓሪ ዮሐንስ እተ ቀደመየ ከሊመት፣ ዐዱ ጋዕዳድ ምነ ምን መጋድዕ ማይ ለዐለ እግለን ዐዶታት ከምተ ትሸሬሕ ብኑይ ለሀላ መሽሩዕ አሳስያይ ሕሉል እግል ለምጽእ ለቡተ ሰእየት ሸርሐ። እት ወቅት ቅሩብ ለተምም ሰለስ መርከዝ ተውዚዕ ከምሰል ሀላ እት ለሐብር ህዬ፣ መትነፍዐት ነዳፈቱ ወዐቂበቱ ሕሱራም እግል ልግብኦ ትፋና። መመቅረሓይ ናይለ መሽሩዕ አሰይድ አማን መሕሙድ እብ ተረቱ፣ ለመሽሩዕ ዕምር ከደማቱ እግል ልሪም፣ ክሎም መትነፍዐት እብ መትሐሳር እግል ልጽቦጦ እት ልትፋኔ፣ እግል አንፋር መሽሩዕ ዐዲ ሀሎ ሐምዴሁ ቀደማ። እት ደንጎባ ሓክም አቅሊም ምግብ አሰይድ ፍስሃየ ሀይሌ እተ አስመዐየ ከሊመት፣ እት ሰርገል ናይላ ሽቁል ዶር ለአግደው ጀሃት ሐመዳ። ለሽቁይ ለሀላ ካድም እግል ልትሐፈዝ፣ ስካን ናይለ እዳረት ደዋይሕ መስኡልየቱ እግል ልርፍዖ ትወሳ። እት ደንጎባ ሱር እግል ለአግደው ሸሃደት ሐምደ ተሀየባ። ሳፊ ስታት ወተጠውር መዳይን እግል ልእተ ለሰተተ መሓደረት እት ዮም 20 ሰብተምበር እት መዲነት መንደፈራ እግል ሙሀንድሲን፣ ሙዲሪን ሙዴርያት ተሀየባ። ምኤምራይ ስታት መዳይን አሰይድ አለምሰገድ ገብረኪዳን እተ አስመዐያ ከሊመት፣ ለመሓደረት ብሩር ወመዳይን ለገብእ ወራታት ብነ ዐማር፣ እግል ሙስተቅበል ለአመማ ወእግል ኩሉ ክፈል ምጅተማዕ እት ወግም ለአተ እግል ልግበእ ከምሰል ወጅብ ሸርሐ። ለትዳለ ስታት ብንየት ተሕትየት ምስለ መካሪት አርድ ለናስብ እግል ልግበእ ከምሰል ቡ እት ለትፋቅድ ህዬ፣ እምበል ሕፍዝ ካፊ ለልትበነ መዳይን ወዐዶታት እት ሙስተቅበል ወተጠውር መታክል ለሰብብ ሰበት ቱ፣ ስታት እተ ልዳለ እቱ ጅህድ ሕበር ናይ ኩሎም ጀሃት ሕኩመት እግል ልዚድ ከምሰል ወጅብ ወደሐ። ሓክም አቅሊም ግብለት አሰይድ ሀብተአብ ተስፈጽዮን እብ ተረቱ፣ እት ብሩር ልግበእ ወእት መዳይን ለልትበነ ብንየት ተሕትየት ብናእ ዐማር በቃዐቱ ለአከዳ እግል ልግበእ ወመስኡልየት መታብዐት ወመራቀበት ናያ እት አቃሊም ለትየመመው ሸቁል ህለው ሙሀንድሲን ከምቱ እት ለሐብር፣ በረ ምን ቃኑን ላቱ መንፈዐት አራዲ ወአርዛቅ እግል ልሸነክ ገበይ ቃኑንየት እግል ልተበዕ አትፋቀዳ። ሙሽተርከት እብ ተረቶም ለመሓደረት እት አዳልዮት ስታት መዳይን ለዐለ እሎም ፈሀም ለልአደቅብ ከምተ እት ለሐብሮ፣ ፈሀም ሙጅተማዕ እት መንፈዐት አራዲ እግል ወቀሎትመ ሴድያይ ሰበት ቱ፣ እግል ግረ እላመ እግል ልተላለ ትፋነው። እት አቅሊም ምግብ ለትትረከብ መድረሰት በርካ ካልአይት ደረጀት እት ወጠንያይ እምትሓን በህለት ማትሪክ 2023 2024 ንቃጥ ውቁል ለሰጀለው 61 አንፋር 36ይት ደውረት ክድመት ወጠን ደረሳሀ ጀዋእዝ ሀበት። ዝያድ ተፍሲል እግል ለሀለ ግናቱ ምን ሓምድ አቡበከር ልትቀደም እግልኩም። ወጠንያይ እምትሓን በህለት ማትሪክ 2023 ወ2024 ኑቃጥ ውቁል እግል ሰጀለው 61 አንፋር 36ይት ደውረት ክድመት ወጠን ደረሳሀ ጀዋእዝ ሀበት። እት ዮም 22 ሰብተምበር እተ ገአት ዓደት ምና ጀዋእዝ ለነስአው ለ30 ኑቃጥ ካምለት 4 ኑቅጠት፣ ለ31 ህዬ 3.8 ወ3.6 ክምሰል አምጸው ለሐበረ ሙዲር ለመድረሰት ኡስታዝ ሰመረ ገብረልኡል፣ እግል ፈዳብያም ደረሰ ጀዋእዝ ሂበት ዋጅብ መድረሰት ክምቱ ሸርሐ። እት ፈርዕ ተዕሊም እቅሊም ምግብ መስኡል መዳርስ ካልአይት ደረጀት ኡስታዝ ዮሃንስ ሰለሞን እብ ተረቱ፣ ሙስተቅበል እት ናይ ዮም ጅህድ ክም ለአተርክዝ ሸሬሕ፣ ለደረሰ እት ለትወቀለት በቃዐት ደረጀት እግል ልብጽሖ ጅህዶም እግል ለአደቅቦ አትፋቀደ። ርኩብ ለሀላ ዐውቴታት ፍገሪት ዐላቀት ሱላስየት ክምተ ለሐበረ፣ እት መዳርስ ቅብለታይ ምፍጋር ጸሓይ አስመረ መስኡል መመቅረሓይ ተዕሊም ኡስታዝ ግርማይ ዐንዱ ህዬ፣ ለደረሰ እት ለትወቀለት ደረጀት እግል ልብጽሖ እብ መትሰባል እግል ልክደሞ ትፋነ። ወኪላ ጀዋእዝ ነስአው ህዬ፣ እብ ዋልዴን ወሙደርሲን ለገአት እሎም ሰደይት እት ለሐምዶ፣ ለጀዋእዝ እት ድራሰት ኩልየት ዝያድ እግል ልክደሞ ቅወት ለትከልቅ ክምተ ሸርሐ። መድረሰት በርከ ካልአይት ደረጀት እት ወጠንያይ እምትሓን በህለት ማትሪክ ሰነት ድራሰት 2023 ወ2024 ምነ ሻረከው ደረሰ፣ 318 ናይ ዲግሪ ወ137 ህዬ ናይ ዲብሎመ ንቃጥ አምጸው። ነሐምደከ ሓምድ አቡበከር። ዲብ ብዕድ ከበር ምን ንትዐዴ፣ እት ሙዴርየት ጸሮና እግል ሙዲሪን፣ መስኡሊን እዳረት ማልየት ወሙሽርፊን እቱ ለረከዘ ተእሂል ተሀየበ። እታት ዮም 13 ወ14 ሰብተምበር ለተሀየበ ተእሂል፣ አዳልዮት ስታት ሽቁል፣ አብሳር ወዐድዮት ዕልም እተ ክምሰልሁመ እዳረት ወቅት ወአርዛቅ ለሸምል ዐለ። መስኡል መአሰሰት ተዕሊም እተ ሙዴርየት ኡስታዝ ስሌማን መሕሙድ እተ ቀደመየ ከሊመት፣ መሻክል ወነዋቅስ ደረሰ እግል ፈረጎት፣ ሙደርሲን ተርኪዝ እግል ሊደው ወእግል ባልሖቱ ምስዳር እግል ልንስኦ ልጃን ዋልዴን ወሙጅተመዕ ህዬ ዶሮም እግል ለአዚዶ ትፋና። እብ ጀሀት ብዕደት፣ እት ጸሮና እት መራቀበት ለልዐደ ሕማማት ለረከዘት መሓደረት ከም ተሀየበት ወኪል ኤሪና ሐበራ። መስኡል መአሰሰት ዓፍየት ነርስ አክሊሉ ዮሐንስ፣ ዓፍየት ሙጅተማዕ ደማን ለረክብ እባ ነዳፈት ድዋር ወደማን ሐቆ ረክበ ከምሰልቱ፣ ስካን እብ መትሐሳር እግል ልሻርኮ እት ለአትፋቅድ አሻይር ወመደረት ናይላ እማይ ለመጽእ ሕማመት ወመላርያት ለከስስ ሸርሐ ሀባ። እብ ጀህት ብዕደት፣ በቃዐት በርናምጅ ደሪስ ወአድረሶት እግል አደቀቦት ለሰደ ህድግ፣ እት ዮም 15 ሰብተምበር እት ሽቢህ መዲነት ማይ ዐይኒ ሰርገላ። እታ እጅትማዕ አግዳ ጀዋንብ ድዑፍ ደረሰ እንዴ ትፈረጋ፣ እግል አትሓያስ እብ ክሱሱ እግል ልትነሰእ ለወጅብ ምስዳራት እቱ ህድግ ገብአ። አዜ አክባር ቀበት ዐድ ቱ ልታብዖ ጸናሕኩም፣ ሐቆ ለመትዓደይት አክባር ካርጅ። አክባር ካርጅ ምን ንትዓዴ፣ ጀምሁርየት ቻይና ወሩስያ እት ዮም 22 ሰብተምበር ካልአይት ደውረት ናይ ሕበር መትላማት ቅዋት ጀው ወበሐር አንበተያ። ሀደፍ ናይ እላ እት ድዋራት ምሒጥ ሃዲእ ለገብአ መትላማት ዕላቀት ዐስከርየት እግል አደቀቦት ወመስኮቦት ለመንጠቀት እግል አደቀቦት ከምቱ ውዘራእ ድፋዕ ክልኢተን ለድወል ሐበረው። ለደውረት አው ለአወለይት ደውረት ናያ ናይ እግል አምዕሎታት ለትተላለ ለሸርሕ ለለመትላማት ምን ዮም 11 እስክ ዮም 16 ሰብተምበር ከምሰል ገብአ ተቃሪር ለአፍህሞ። ጀምሁርየት ቻይና ወሩስያ ምነ ሐልፋ አው እተ ሐልፈ ወርሕ ጁላይማ ምውዳቅ ጸሓይ ምሒጥ ሃዲእ መትላማት ዐስከርየት ዋድያት ከም ዐለያ ለልዘከር ቱ። ጀምሁርየት ቻይና ወሩስያ እት መጃላት ዐስከርየት፣ እቅትሳድ ወዲፕሎማስየት ሄራር ሰኒ ሰጅላ ከምሰል ህለያ ተቃሪር ለአፍህሞ። እት ዮም 22 ሰብተምበር እት ኢራን ዲብ መርከዝ ፈሐም እበ ትከለቀት ብቆት እንፍጃር ሐምሰ ነፈር ሞተው። እባ ብቆት ዲብ ምውዳቅ ጸሓይ ኢራን ለሳደፈት ብቆት አግዳ እደ ለገብአት እቶም ዝያድ 20 ነፈር ሑክራም ሰበት ህለው፣ ዕልብ ለማይታም እግል ልዝይድ ከምሰል ቀድር ምኤምረት ዓፍየት ኢራን ወግም ሀበው። እት ኢራን እት መርከዝ ፈሐም እብ ትሉሉይ ብቆት ከምሰል ሳድፍ ለሸርሐው ተቃሪር፣ እብ ሰበቡ ብዝሓም አንፋር ከምሰል ሞተው ለአፍህሞ። እሰነት 2017 እተ ዐድ እበ ሳደፈት ብቆት 42 ሸቃላይ ተዕዲን ከምሰል ሞተው ተቃሪር ሸርሖ። ናይ ደንጎበ ከበር። ኢራን ወኩባ ድድ ስያሰት አሜሪካ እብ ዓመት ናይ በይን ለገብእ መኔዕ ህዬ እብ ፍንቲት እብ ሕበር ከም ጋብሃሁ አትአመረያ። እሊ ለትሐበረ ውዘራእ ካርጅየት ናይ ክልኢተን ለድወል መጥመጦርላ ናይ ኒውዮርክ ገብእ ለዐለ ዕልብ 97ይ ወዕለ መነዘመት ምጅልስ ቅራን ቱ። መኔዕ አሜሪካ ዲብ ደቅብ ለሰቀት ክልኢተን ለድወል መደረቱ እግል ትትሀወን ከምሰል ልሳደያ እተ መናሰበት አትአመረያ። ክልኢተን ለድወል ድደን ለገብእ መኔዕ ብዕዳት ድወል ድዱ ለአመመያ መዓረደት እግል ለአደቅባ ሉክያት ህለያ። አሜሪካ እት ኢራን ወኩባ እበነ መኔዕ ቅርርት ከምሰል ህሌት ለልትአመር እት ገብእ፣ ለበረ ምን ቃኑን ላቱ ምስዳር እት ረአስለ ድወል መሻክል እቅትሳድ ሰብብ ከምሰል ህላ ተቃሪር ለአፍህሞ። ሓይሳም መተቅብለትና አርእስ አክባር እብ ድግማን። ዲብ ዐዲ ጓዕዳድ ለትበነ መሽሩዕ ማይ ደሐራ። እት መንደፈራ እብ ክሱስ ስታት ተጠውር መዳይን መሓደረት ተህየበት። እት አቅሊም ምግብ መድረሰት በርካ እግል ደረሳሃ ጀዋኢዝ ሀበት። ምን አክባር ካርጅ ህዬ፣ ቻይና ወሩስያ ናይ ሕበር መትላማት ዐስከርየት ወደያ። እት ኢራን ዲብ መርከዝ ፈሐም እበ ትከለቀት ብቆት እንፍጃር 50 አንፋር ሞተው። ወኢራን ወኩባ እብ ሕበር ስያሰት አሜሪካ እግል ልጋብሃ እብ ድግማን አከደያ። ሓይሳም ወሓይሳት መተቅብለትና ናይ ዮም አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።